ຂຸດຂຸມຫ້ອງນ້ຳແລ້ວພີ່ນ້ອງເນາະ. ອໍ ຕຽມແລ້ວພີ່ນ້ອງເນາະ ຕຽມການພີ່ນ້ອງເອີຍ. ອ້າວ ພີ່ນ້ອງເນາະ ຫຼັງຈາກມາແຕ່ຢ້ຽມຢາມສອງຄອບຄົວເພິ່ນ ກະຊິເຂົ້າມາອັບເດດເລື່ອງຫ້ອງນ້ຳນີ້ແຫຼະພີ່ນ້ອງເນາະ. ເຮືອນນ້ອງແນນນາແມ່ຄຳຕາເພິ່ນ ວ່າຊັ້ນຊະພີ່ນ້ອງເນາະ. ມາບັດນີ້ກໍ ໂອ້ ໂຕອັດຫົວແລ້ວພີ່ນ້ອງເນາະ ບໍ່ມີຄົນຢູ່ບໍ່ ຫຼືວ່າຈັ່ງໃດພີ່ນ້ອງເນາະ. ໂຕ ໂອເຄເນາະພີ່ນ້ອງ ໄປເຂົ້າໄປເບິ່ງກ່ອນ. ໄປຫົວຕ່ຳພີ່ນ້ອງເນາະ ບໍ່ມີຄົນເລີຍມື້ນີ້ພີ່ນ້ອງເອີຍ. ກ່ອນອື່ນກໍຂໍກາບທັກທາຍສະບາຍດີ ສະບາຍດີພີ່ນ້ອງເນາະ. ຕອນຊ່ວງເຢັນໆ ແລງໆ ນີ້ລະ ໂອ້ຍ ຕອນແລງມາບັດໜາວແຮງ ເຢັນເບິດມືພີ່ນ້ອງເນາະ. ອາກາດໜາວແລ້ວພີ່ນ້ອງເນາະ ໜາວແຮງ. ໂອ້ຍ ພີ່ນ້ອງເອີຍ ຄົນບໍ່ຢູ່ ອັດຫົວເຮືອນພີ່ນ້ອງເອີຍ. ໄປໃສເດ້ເນາະ ບໍ່ຢູ່ຈັກຄົນເລີຍພີ່ນ້ອງເອີຍ. ຫົວກໍອັດ ໂອ້ ພີ່ນ້ອງເນາະ ເພິ່ນມາຂຸດຂຸມແລ້ວ ຂຸດຂຸມຫ້ອງນ້ຳແລ້ວພີ່ນ້ອງເນາະ. ອໍ ຕຽມແລ້ວພີ່ນ້ອງເນາະ ຕຽມການພີ່ນ້ອງເອີຍ. ຕຽມການຊິເຮັດຫ້ອງນ້ຳ ກຳລັງມາຂຸດຂຸມ. ແຕ່ວ່າມື້ນີ້ບໍ່ເຫັນເພິ່ນມາເນາະ. ທາງອັນນັ້ນເນາະພີ່ນ້ອງ ຄືທາງອັນບ່າວນ້ອຍກໍໄດ້ ບ່າວນ້ອຍກັບບ່າວພອນໄດ້ສັ່ງອຸປະກອນຫ້ອງນ້ຳ ບໍ່ວ່າຊິເປັນຫີນເນາະ ແຕ່ຍັງບໍ່ທັນໄດ້ມາ ລົດເພິ່ນຍັງບໍ່ແລ້ວພີ່ນ້ອງເນາະ. ກໍຊິແຈ້ງການພີ່ນ້ອງເລີຍພີ່ນ້ອງເອີຍ ເພາະວ່າກະສັ່ງເພິ່ນສາມມື້ແລ້ວເນາະ ສອງສາມມື້ແລ້ວ ສອງມື້ ລົດເພິ່ນຍັງບໍ່ແລ້ວວ່າຊັ້ນຊະເນາະ. ເອົາຊາຍມາຕື່ມ ຫີນມາຕື່ມອີກ ເພາະວ່າຢ້ານບໍ່ພໍ ສ່ຳນີ້ບໍ່ພໍພີ່ນ້ອງເນາະ. ແລ້ວກໍບລັອກ ທໍ່ PC ອຸປະກອນຕ່າງໆ ພີ່ນ້ອງເນາະ. ແຕ່ວ່າສະໂຄກນີ້ມີແລ້ວເນາະພີ່ນ້ອງ ໂຖສ້ວມມີແລ້ວ ເຫັນແຕ່ໝາພີ່ນ້ອງເນາະ. ເອົ້າ ໝູກໍມາບັດ ຕາຍ ຕາຍ ຕາຍ. ເອົ້າ ໄປຖູເອົາຫຍັງໄມ້ນະ ຕຳເອົາໄມ້ມັນກໍບາດແລ້ວຫົວນະ. ບໍ່ຢູ່ຄົນ ຄົນບໍ່ຢູ່ພີ່ນ້ອງເອີຍເນາະ. ທາງອັນຫົວທາງນີ້ກໍເພິ່ນເຮັດໄວ້ພີ່ນ້ອງເນາະ ນີ້ ເຮັດຫົວແໜ້ນເລີຍນີ້ ເພິ່ນຊິປູກເຄື່ອງປູກເດ້ນະເນາະ. ໂອ້ ເພິ່ນໄດນ້ຳຂຶ້ນມາເນາະ ປູກໝາກແຕງໝາກພິກພີ່ນ້ອງ ປູກຍາມນີ້ມັນຫຼາຍກໍເອົາໄປຂາຍ. ໂອ້ ກວ້າງເຕີບເດີພີ່ນ້ອງເອີຍ ຫົວລາວ ໂອ້ ກວ້າງເລີຍ. ປູກຜັກໄດນ້ຳເຊຂຶ້ນມາ. ເອົ້າ ມາແລ້ວນີ້ ມາແຕ່ໃສນີ້ ຮະ ວ່າ ສະບາຍດີ ສະບາຍດີ. ເຫັນແຕ່ໝາພີ່ນ້ອງ ບໍ່ມີຄົນ. ຮ້ອງ ໂອ້ ໂຕຫຼັງມາເລີຍບາດນີ້ ໂອ້ຍ. ຢ່າມາຄົບກັນແຖວນີ້ໄດ໋. ເອົາເຕັ້ນຂຶ້ນມາຫຍັງນີ້? ໄປຄົບກັນບ່ອນອື່ນເດີ ຍາດຜູ້ສາວກັນແລ້ວບາດນີ້ ຕາຍ ຕາຍ ຕາຍ. ເອົ້າ ໝູມັນດຸດເຮືອນແລ້ວ ມັນດຸດຫາກິນຫຍັງຫັ້ນ? ໄປ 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 ໄປດຸດບ່ອນອື່ນ. ຕີກັນແລ້ວທາງນັ້ນ ໂອ້ຍ ຍາດຜູ້ສາວກັນແລ້ວພີ່ນ້ອງເອີຍ. ເອີຍ ຄົນບໍ່ຢູ່ເຮືອນເນາະ. ໂອ້ ຝັ່ງເຮືອນຝັ່ງນັ້ນກໍເປີດເພງພີ່ນ້ອງເນາະ. ເອົາມາຢ່າງລະເຄິ່ງລົດພີ່ນ້ອງເນາະ ຢ່າງລະເຄິ່ງລົດ. ງົບໄປເພິ່ນສົ່ງບິນມາປະມານ 4 ລ້ານນີ້ແຫຼະພີ່ນ້ອງເນາະ ປະມານ 4 ລ້ານ. ຄືງົບທາງບ່າວນ້ອຍກໍມີ 6 ລ້ານພີ່ນ້ອງເນາະ ມີ 6 ລ້ານ ມີທາງເອລິຊາເພິ່ນ ແລ້ວກະທາງພໍ່ວິໄລສັກ ທາງອັນເອລິຊາເພິ່ນກະ 4 ລ້ານ ທາງອັນພໍ່ວິໄລສັກກະ 2 ລ້ານເນາະພີ່ນ້ອງເນາະ ພໍດີເປັນ 6 ລ້ານ. ອຸປະກອນກໍຖືວ່າບໍ່ທຳມະດາໄດ໋ພີ່ນ້ອງເນາະ ມີຫີນຊາຍເສົາ ໄປ 4 ລ້ານແລ້ວພີ່ນ້ອງເນາະ. ເຫຼືອຢູ່ 2 ລ້ານກະຊິເຮັດແນວເສີມອີກເນາະພີ່ນ້ອງເນາະ. ຖ້າວ່າຍັງເຫຼືອຂາດແນວໃດກະຊິສັ່ງມາຕື່ມອີກ. ຕອນນີ້ກະຍັງຄ່າວໆໄປກ່ອນພີ່ນ້ອງເອີຍ ວ່າຊິເບິດເທົ່າໃດ. ພຸ້ນແຫຼະ ສອງສາມມື້ພຸ້ນແຫຼະເນາະ. ບາງທີກະມື້ອື່ນເພິ່ນມາສົ່ງ ເຂົາວ່າເພິ່ນແລ້ວມື້ອື່ນນີ້ກະໄດ້. ໂອ້ໂຕ ເປີດເພງເລີຍທາງນະ. ຈັກຕົ້ນສີດາຫຍັງອັນນີ້ກະໄດ້ ຕົ້ນສີດາໝາກແຊບບໍ່ ຫຼືຈັ່ງໃດນີ້. ແຈະເບິ່ງນ້ຳກ່ອນພີ່ນ້ອງເນາະ ນ້ຳມັນເຄັມຫຼືບໍ່ເຄັມເບິ່ງກ່ອນເດີ. ແຈະເບິ່ງນ້ຳກ່ອນ ອຶບ ໂອ້ ເຄັມພີ່ນ້ອງ ເຄັມໜ້ອຍໜຶ່ງ ເຄັມບໍ່ແຮງດອກ. ອາບໄດ້ບໍ່ ເບິ່ງ ອາບໄດ້ຢູ່ ເຄັມພີ່ນ້ອງ. ມັນຄືເຄັມວະ ນ້ຳເຄັມພີ່ນ້ອງ. ເຮັດຈັ່ງໃດລະບາດ ມີແຕ່ໃຊ້ເນາະພີ່ນ້ອງເນາະ. ໃຊ້ອາບນີ້ອາດຊິບໍ່ໄດ້ຢູ່ ອາບນີ້ບໍ່ໄດ້ນະ ອາບ ຫຼືວ່າຈັ່ງໃດ? ນ້ຳເຄັມຊິອາບໄດ້ຍຳຢູ່ບໍ່ເນາະ? ຊິເຄັມໆເດີພີ່ນ້ອງເດີ. ອ້າຍ ຢາກເຄັມໆພີ່ນ້ອງ. ຄິດວ່າມັນບໍ່ເຄັມ ເຄັມເສີຍ. ໂອ້ ມ່ວນຂະໜາດຖຽງນະ ເຮືອນຫຼັງນະມ່ວນຂະໜາດ ເປີດເພງນະ. ສັ່ງມາແນວລະເຄິ່ງເນາະພີ່ນ້ອງ ລົດຫົກລໍ້ປະມານນີ້ແຫຼະ ຫີນເຄິ່ງໜຶ່ງ ຊາຍເຄິ່ງໜຶ່ງ ແຕ່ວ່າມັນເຫຼືອກະຊິໄວ້ເທນ້ຳບາດານເນາະພີ່ນ້ອງ. ຖ້າມັນເຫຼືອຫຼາຍຫັ້ນນະ ຖ້າວ່າຍັງເຫຼືອນ້ຳບາດານອີກ ກະຊິໄປເທພື້ນເຮືອນບໍ່ ຫຼືວ່າເທພື້ນແຖວນັ້ນ ມັນບໍລິເວນນີ້ແຫຼະ ບໍ່ໃຫ້ມັນເປື້ອນ ເປື້ອນເນາະພີ່ນ້ອງເນາະ. ອາດຊິເທຢ່າງອື່ນກໍໄດ້ ຖ້າວ່າມັນເຫຼືອຫັ້ນນະ ຖ້າມັນພໍດີກໍຍັງກໍດີໄປໜ້ອຍໜຶ່ງ ເຫຼືອແຫຼະມັນດີເນາະພີ່ນ້ອງ ບໍ່ອຶດດອກແນວເຮັດພີ່ນ້ອງເອີຍ. ບາງທີກໍຊິເທ ນີ້ແຫຼະພີ່ນ້ອງເອີຍ ຜູ້ເຈົ້າເພິ່ນບໍ່ຢູ່. ເຕົາກະເພແລ້ວພີ່ນ້ອງເນາະ ເຕົາລາວຫັກແລ້ວ. ຍາມນີ້ຍາມລົມພີ່ນ້ອງ ຈຳເປັນຕ້ອງໄດ້ຂັງ ຕ້ອງໄດ້ມາເຮັດກິນຢູ່ນີ້. ເດ້ ໄຟລາວກໍຫາກະໜຶ້ງເຂົ້າແລ້ວບໍ່ນີ້ ທາງແມ່ຄຳຕາເພິ່ນພີ່ນ້ອງເນາະ. ຈັກເພິ່ນໄປໃສ ໄປອາບນ້ຳບໍ່ ຫຼືວ່າຈັ່ງໃດ? ບໍ່ແມ່ນດອກໄປອາບນ້ຳ ຫຼືວ່າໄປຢູ່ຫາກິນບໍ່? ໄປຫາກິນບໍ່ ຫຼືວ່າເຂົ້າໄປຕະຫຼາດບໍ່ ຫຼືວ່າຈັ່ງໃດ ກໍບໍ່ຮູ້ຄືກັນເນາະ. ອັນນີ້ໄມ້ຫຍັງ ໄມ້ເພິ່ນເຊັດຫຍັງ. ໄມ້ສິ່ງມັນເຫຼືອ ເບິ່ງ ມາເບິ່ງຕົວມັນເຫຼືອ ອາດຊິເຮັດຫ້ອງນ້ຳນຳພີ່ນ້ອງເນາະ. ໄມ້ຕົວນີ້ແຫຼະ ອາດຊິເຮັດຫ້ອງນ້ຳນຳ ພວກທີ່ຄືຄາງມັນຫັ້ນແຫຼະ. ແມ່ນຫຍັງກໍຊິຍົວມັນ ເພິ່ນເອີ້ນ ເຮັດຊິຍົວມັນເນາະ. ນີ້ໆ ໄມ້ເຮັດຫ້ອງນ້ຳພີ່ນ້ອງ. ໂອ້ ງາມຢູ່ເດ້ນີ້ ງາມໆໆ. ໄມ້ມັນເຫຼືອນີ້ມີປະໂຫຍດເດ້ພີ່ນ້ອງເອີຍ ມັນເຫຼືອແລ້ວມັນດີເນາະພີ່ນ້ອງ. ໄມ້ເຮັດເຮືອນນີ້ ບໍ່ອຶດດອກແນວເຮັດພີ່ນ້ອງ ເກັບໄວ້ເປັນລະບຽບ. ຖ້າເຮົາຢາກຕ້ອງການນີ້ ເຮົາເຮັດໄດ້ພີ່ນ້ອງ. ແຕ່ວ່າດິນແມ່ຄຳຕາຢາກຫອມໜ້ອຍໜຶ່ງເນາະ ຊິປູກເທົ່ານີ້ກະມັນຮົ່ມໂພດ ຫຼືວ່າຈັ່ງໃດ? ມັນຮົ່ມພີ່ນ້ອງ ປູກຜັກໃນຫັ້ນ ບັດເດີດໜ້າເຮືອນບໍ່ໄດ້ ປູກໃນຫັ້ນ ປູກຢູ່ນີ້ບັດກໍໄປບ້ານບັງອີກ ປູກກໍເລັກໆນ້ອຍໆດອກພີ່ນ້ອງ. ແມ່ຄຳຕານີ້ຄືຊິບໍ່ໄດ້ຫຼາຍດອກ ຜັກກໍໄດ້. ຫ້ອງນ້ຳມັນຢູ່ຫັ້ນ ບ່ອນຖ່າຍຢູ່ນີ້. ຄັນຊິເຮັດກໍເຮັດແຖວນີ້ແຫຼະ ປູກຜັກກໍໄດ້ ປູກໄດ້ແຖວນີ້ພີ່ນ້ອງເນາະ ໄດ້ບໍ່ຫຼາຍພີ່ນ້ອງ ຫອມໆເອງເຮືອນລາວ. ນີ້ກໍໄປບ້ານບັງແດດຢູ່ ຄັນຊິໄດ້ກໍໄດ້ແຖວນີ້ແຫຼະ ປູກໄດ້ແຖວນີ້ແຫຼະ. ນີ້ ມາແລ້ວ ບັດສຳເລັດແລ້ວນີ້ ປູກໄດ້ແຖວນີ້ແຫຼະພີ່ນ້ອງ. ຕະກີ້ກໍເປັນສວນຜັກເນາະພີ່ນ້ອງ ສວນຜັກເກົ່າຂອງເພິ່ນນີ້ແຫຼະ ມີແຕ່ເດີ່ນແຖວນີ້ແຫຼະພີ່ນ້ອງເນາະ. ທາງນີ້ກໍທາງຍ່າງ ທາງນີ້ກໍເປັນສວນຜັກ ຍ່າງມານ້ຳນີ້ ສູບນ້ຳຢູ່ນີ້ພີ່ນ້ອງ. ອໍ ຕອນເພິ່ນແກງຫຍັງ ແກງກະດູກ ແກງກະດູກ ແກງຂີ້ເຫຼັກ ແກງກະດູກ ແກງຂີ້ເຫຼັກເນາະ. ອຸ້ຍ ເຢັນມືແລ້ວພີ່ນ້ອງເນາະ ເລີ່ມຄ່ຳແລ້ວ. ມີແຕ່ມື້ອື່ນພຸ້ນແຫຼະ ຊິເຂົ້າມາຢ້ຽມມາຢາມເພິ່ນໃໝ່ເນາະ ເພາະວ່າເພິ່ນບໍ່ຢູ່ເຮືອນມື້ນີ້ພີ່ນ້ອງເອີຍ. ມາເລາະເບິ່ງໃນບ້ານໃນເຮືອນເພິ່ນ ມີຫຍັງແດ່. ລົດອີຫ້າງ ມາແປງ ແປງນີ້ເບິດເງິນຫຼາຍເດ້ພີ່ນ້ອງເອີຍ. ກວ່າຮອດຊື້ເຄື່ອງໃໝ່ ບໍ່ໄດ້ແປງລົດ. ບ່າວນ້ອຍເຄີຍຊື້ມາແລ້ວ ລົດອີຫ້າງແບບນີ້ພີ່ນ້ອງ ປາດໂທ້ ຫູດັບຕັບໄໝ້ ເບິດຫຼາຍ ບໍ່ຕ່າງກັບ ໂອ້ຍ ຊື້ເຄື່ອງໃໝ່ພີ່ນ້ອງເອີຍ. ຊື້ລົດໃໝ່ດີກວ່າ ເຮົາໄປແປງນີ້ ໄປຊື້ອາໄຫຼ່ຄືເກົ່າພີ່ນ້ອງ ຄ່າຊ່າງອີກຫັ້ນນາ ມັນເປັນຈັ່ງຊັ້ນ. ເພາະວ່າບ່າວນ້ອຍເຄີຍຊື້ມາແລ້ວ ລົດແບບນີ້ແຫຼະ ບໍ່ຕ່າງກັບຄັນໃໝ່ເນາະ. ແນະນຳໃຫ້ຊື້ຄັນໃໝ່ເລີຍພີ່ນ້ອງເອີຍ. ຖ້າວ່າມີເງິນກໍຕ້ອງໂຮມໄປ ບໍ່ມີກໍບໍ່ຕ້ອງຊື້ພີ່ນ້ອງ ເອົາລົດຖີບຂີ່ໄປກ່ອນ. ຊິແປງປານນີ້ ບ່າວນ້ອຍບອກເລີຍ ຂໍຫ້າມເລີຍພີ່ນ້ອງ ເຄີຍເຈີມາແລ້ວດ້ວຍຕົວເອງເລີຍພີ່ນ້ອງເອີຍ. ຊື້ລົດຫ້າງໄປແປງ ອ້າວໂກ້ຍ ເບິດປະມານ 3-4 ໝື່ນນີ້ແຫຼະພີ່ນ້ອງ 3-4 ໝື່ນ ຫົວມັນກໍ ມັນໄດ້ຄັນໃໝ່ເລີຍພີ່ນ້ອງເອີຍ 20,000 ປາຍເລີຍຄັນໃໝ່ນະ. ເອົ້າ ໜ້ອຍນັ້ນເພ ໜ້ອຍນີ້ເພພີ່ນ້ອງ ລົດບ່າວນ້ອຍເອງ ລົດເວັບຈັ່ງຊີ້ແຫຼະ ໜ້ອຍປ່ຽນອັນນັ້ນ ໜ້ອຍປ່ຽນອັນນີ້ ຈັກມີບັນຫາແດ່ ສຳມະປິພີ່ນ້ອງເອີຍ. ເຈີມາແລ້ວເບິດ ໂອ້ຍ ເບິດ 30,000 ຂີ່ບໍ່ພໍເດືອນແປງ ເທື່ອອາທິດສອງອາທິດປ່ຽນນັ້ນປ່ຽນນີ້ ໂອ້ຍ ບໍ່ໄຫວ ບໍ່ໄຫວພີ່ນ້ອງ. ເຈີມາດ້ວຍຕົວເອງແລ້ວພີ່ນ້ອງເອີຍ. ຊື້ລົດເກົ່າໄປແປງກໍຊ້ຳຊື້ລົດຄັນໃໝ່ພີ່ນ້ອງເອີຍ. ອັນນັ້ນຫຼຸດ ອັນນີ້ຫຼຸດ ອັນນີ້ເພ ອັນນັ້ນເພ ໂອ້ຍ ບໍ່ໄຫວ ບໍ່ໄຫວ. ໄມ້ໄຜ່ບ້ານນີ້ກໍມີປະໂຫຍດຢູ່ເນາະພີ່ນ້ອງ ແຕ່ວ່າມັນຢູ່ທາງໜ້າ ກໍຢູ່ທາງຂ້າງໃຄແດ່ເນາະພີ່ນ້ອງເນາະ ເພາະບໍ່ບັງແດດແດ່. ຫາກກໍດີໄປຢ່າງໜຶ່ງເດ້ ຍາມຮ້ອນແດດ ຍາມແດດນີ້ມັນບັງຮົ່ມ ໄດ້ຢ່າງເສຍຢ່າງພີ່ນ້ອງເນາະ. ທາງນີ້ ຄັນແມ່ນຕາເວັນມາພີ້ເຊົ້າທ່ຽງ ແດດຢູ່ທ່ຽງ ມາພີ້ແລ້ວບໍ່ແດດປານໃດພີ່ນ້ອງ ມັນບັງແລ້ວ ມັນຮົ່ມແລ້ວ ອາດຊິຢູ່ຮົ່ມແຖວນີ້ຍາມແລງໆ. ພຸ້ນແຫຼະ ມື້ອື່ນພຸ້ນແຫຼະ ກໍຊິເຂົ້າມາຢ້ຽມມາຢາມເພິ່ນເນາະພີ່ນ້ອງ. ອັນນີ້ກໍມາເລາະເບິ່ງອັນນີ້ກ່ອນພີ່ນ້ອງ. ບໍ່ຮູ້ວ່າຄ່າ ອັນນ່າ ບໍ່ຮູ້ວ່າຊ່າງເພິ່ນບໍ່ໄດ້ມາບໍ່ມື້ນີ້ ຫຼືຈັ່ງໃດ. ບາງຄົນກໍປູກໝາກໂມເນາະພີ່ນ້ອງ ຍາມແລ້ງປູກໝາກໂມຢູ່ໄຮ່ຢູ່ນາ. ຕົ້ນໝາກຖິນນີ້ຕິຄັກ ປູກໝາກຫຸ່ງໄວ້ ຄັກຢູ່ດອກ. ໄປຊະພີ່ນ້ອງ ກັບບ້ານພີ່ນ້ອງເອີຍເນາະ ເພາະວ່າມັນເລີ່ມໜາວແລ້ວເດ້ພີ່ນ້ອງເອີຍ. ບັດມື້ອື່ນຊິເຂົ້າມາເບິ່ງໃໝ່ກັນ ຟັງເບິ່ງອັນທາງດິນກັບຫີນເພິ່ນກ່ອນ ຖ້າເພິ່ນໂທມາກໍຊິເຂົ້າມາອັບເດດເພິ່ນພີ່ນ້ອງເນາະ. ໂອ້ ໄປເບິ່ງນ້ຳເຊກ່ອນ ລືມ ນ້ຳເຊລົງແຮງແລ້ວບໍ່ພີ່ນ້ອງເນາະ ລືມວ່າມີນ້ຳເຊ ເພິ່ນໄດຂຶ້ນໄປເຮັດສວນເພິ່ນເດ້ ໄດນ້ຳທີ່ຂ້າງໆເພິ່ນພີ່ນ້ອງເອີຍ. ໄປເບິ່ງກ່ອນ ໄປເບິ່ງກ່ອນ. ໂອ້ ເລີ່ມຫົກເລີຍແຖວນີ້. ໂທ້ ຜິດ ໂອ້ ເລີ່ມລົງ. ໂອ້ ເພິ່ນດັກກຸ້ງບໍ່ນະເນາະ ເບິ່ງກ່ອນພີ່ນ້ອງ ເພິ່ນເຮັດຫຍັງຫັ້ນນະ ໃສ່ຫຍັງຫັ້ນນະ ໃສ່ກຸ້ງບໍ່? ລອຍໄປໄກແທ້ ຫຼືວ່າກາງມອງບໍ່? ບໍ່ໃສ່ມອງເດີ ແບບນີ້ເດີ ມີກະຕຸກແມ່ນບໍ່ ຫຼືຈັ່ງໃດ? ເນາະ ຕຶບໄປເລີຍນະ ທໍ່ຊາວບ້ານເພິ່ນເອົາຂຶ້ນໄປ ທໍ່ໄດພີ່ນ້ອງເນາະ ຫັ້ນເດ້. ໄດຈຸ່ມ. ຕົວນີ້ໄດ້ ຕົວນີ້ໄດ້ຜູກເຊືອກສົນເອົາ. ບັນໄດກໍບໍ່ເຖິງ ຕາດ ຕາດ ຄືຊິຫຼາຍປີເຕີບແລ້ວເນາະ ຂີ້ດິນຖົມ ປາດໂທ້ ຖົມ ໂອ້ ຫຼາຍປີເຕີບເລີຍ. ທອງນີ້ມັນອີ່ຫຼີນີ້ເນາະ ຫຼາຍປີກໍຍັງບໍ່ເປື່ອຍພີ່ນ້ອງ. ຖືກແດດຖືກຝົນເທົ່າໃດປີເທົ່າໃດຊາດ ໂອ້ ບໍ່ເປື່ອຍອີ່ຫຼີພີ່ນ້ອງເນາະ. ຈັກປີເດີນີ້ ໄດຄືບໍ່ເຖິງພຸ້ນ. ຕ້ອງໄດ້ຊື້ຢາງຂອງແທ້ເດ້ແບບນີ້ເນາະ ມາຊື້ຢາງຂອງແທ້ມາໃສ່ ເອົາຕົວມັນໝັ້ນມັນແກ່ນ. ຕົວໝັ້ນຕົວແກ່ນ ດີໆ ພີ່ນ້ອງເອີຍເນາະ. ໂອເຄຊະພີ່ນ້ອງ ພົບພໍ້ກັນມື້ອື່ນເຊົ້າພຸ້ນແຫຼະ. ມື້ນີ້ກໍຊິເມືອກ່ອນພີ່ນ້ອງ ມັນຄ່ຳລະ. ຄລິບນີ້ກໍພຸ້ນແຫຼະ ມື້ອື່ນເຊົ້າພຸ້ນແຫຼະ ບ່າວນ້ອຍຊິເອົາລົງພີ່ນ້ອງເອີຍເນາະ. ເຂົາມັນບໍ່ນັ້ນກໍໄດ້ ຖືວ່າມື້ນີ້ຖ່າຍທຳຕອນແລງ ມື້ອື່ນຕອນເຊົ້າບ່າວນ້ອຍອາດຊິເອົາລົງພີ່ນ້ອງເນາະ. ໂອເຄພີ່ນ້ອງ ພົບພໍ້ກັນ EP ໜ້າ. ສຳລັບ EP ນີ້ຂໍກ່າວຄຳວ່າສະບາຍດີພີ່ນ້ອງ ສະບາຍດີ.